ዛላቲ በህሌኩም ሰላመትነ ትከበቶ ሓይሳም ወሓይሳት መታቅብለትና ምን እሊ እንደ እትሌና አክባር ለሰዓት ክንቀድም እግልክምቱ ከሰልፍ ለዐባይ ርእስ ለአክባር። ዲብ ኤረትርያ ዝያረት ወደ ለሀላ ወፍድ ኢጣልያ ዲብ ለትፈናተ አካናት ዐማር ዝያረት ሰጅል ሀላ። ዲብ ድወል ካርጅ ለነብሮ ኤረትርይን 20 ጁን አምዕል ሹሀዳ እብ ሐበን ዘከረው። ዲብ ምዴርየት ሰንዓፌ ከደማት ዓፍየት ዲብ አፍዝዖት ሸዐብ ወመትነፋዕ ከደማት ሰኒ ገይስ ክም ሀላ ተሐበራ። ዲብ ዐለም ጋዝ ጠቢዐት ጠለቡ ዲብ ዘይድ መጽእ ክም ሀላ ተአመራ። መነዘመት መጅልስ ቅራን ዲብ ቃድየት ስሪት ሕያያም አሰፍ ክምሰል ሀላ አትአመረት። ዲብ ናይጄርያ እባ ሀላ መሻክል አምን ብዝሓም አንፋር ክምሰል ተዐዘገው ወትቀተለው ልትሀደግ ሀላ። አርእስ አክባር ታብዐኩም አዜ ዲብ ተፋሲል አክባር እግል ንትዐደ ብኩም። ምን ዮም 24 ጁን ዲብ ኤረትርያ ዝያረት ወደ ለሀላ እብ ወዚር መአሰሳት ትጃረት ወፈርያት ወጠን አዶልፎ ኡርሶ ለልትመራሕ ፍንቱይ ወፍድ ሕኩመት ኢጣልያ፣ ዮም 25 ጁን ምን ጋጽ ፈጅር ዲብ ምዴርየት ድባርወ ዲብ በሀላ አካናት ዐማር ወገበይ ባቡር ኤረትርያ ወብዕድ መአሰሳት ዲቡ ዝያረት ዋደ ሀላ። እሊ ለከስስ ተቅሪር ሓሊ ሐሰን እግል ልቀድም እግልናቱ። ዮም 24 ጁን ዲብ ኤርትርያ ዝያረት ወደ ለሀላ እብ ወዚር መአሰሳት ትጃረት ወፈርያት ወጠን አሰይድ አዶልፍ ኡርሶ ለልትመራሕ ፍንቱይ ወፍድ ሕኩመት ኢጣልያ፣ ዮም 25 ጁን ምን ገጽ ፈጅር ዲብ ምዲርየት ድባርዋ እታ ለሀላ አካናት ዐማር፣ ገበይ ስከት ሐዲድ ኤርትርያ ወብዕድ መአሰሳት ዝያረት ወደ። ፍንቱይ ወፍድ ኢጣልያ እትለ እብ ወዚር ካርጅየት አሰይድ ዑስማን ሳልሕ፣ መስኡል ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት፣ ወወዚር ትጃረት ወስናዐት አሰይድ ነስረዲን መሐመድ ሳልሕ እንደ ተላ ለወደያ ዝያረት፣ ከዛን ምስላም ወምስሉ ለገይስ ብንየት ታሕትየት ወመሽሮዕ ሐርስ ሐልሐሌ ገንሐ። እትላ ዝያረት መመቅረሐይ ሽቅል መአሰሰት ዘርእ ወንዋይ ሜጀር ክብረአብ አብርሃም ወሰብ መቅደረት ናይላ መአሰሰት እብ ክሱስ አህምየት ከዛን ምስላም ለትሸቀ እቡ አግቡይ፣ ቅያስላ ጻብጡ ለሀላ ማይ፣ ወራታት ፈርያት ሐሊብ ወፍገሪቱ ወዲብ ባካት እግል ልዳለ ኢቱን ለሀላ ስናዐት ሐርስ ተውዴሕ ተሀየበዩ። ወፍድ ኢጣልያ ሐቆ እሊ ዲብ አስመራ እንደ አቅበላ፣ ዲብ መደት እስትዕማር ኢጣልያ ለትበና መሳንዕ ቀራይር መረንጊ ወዲብ ባካት ፈሮቪያ ለሀላ እት ሰነት 1911 ለትሸቀት ስከት ባቡር ኤረትርያ ወዲባ ለሀላ ወርሻት ዲባ በጽሐ እቱ ወክድ፣ እብ ሰብ መቅደረት ተውዴሕ ተሀየበዩ። እሊ ክእነ ዲብ እንቱ፣ ምስላ ፍንቱይ ወፍድ ለመጸው መመቅረሐት ወሰብ መቅደረት መአሰሳት ብሑስ ዓፍየት ኢጣልያ፣ ምስል ወዚረት አሚና ኑር ሑሴን እንደ አማሕበረው፣ ዲብ መጃል ዓፍየት እግል ልግባእ እብ ሰበት ለቀድር መዓወናት ሸራከት ለሀድገው እት ህለው፣ መመቅረሐት ወወካይል ስከት ባቡር ኤረትርያ፣ ገለርያታት ወባጎኒታት ህዬ ገንሐው። 20 ጁን አምዕል ሹሀዳ ኤረትርያ ዲብ ሆላንድ፣ ቤልጁም፣ ዚምባብዌ ወደማም ወድዋረ ስዑድያ ብሐበን ዘከረት። እት ሆላንድ መዳይን አምስተርዳም፣ ሮተርዳም፣ አምረስፎርድ፣ ኡትረኽት፣ ዘሄግ፣ ላይደን ወዝዎለን ለነብሮ መዋጥኒን ዲብ ነዘመው ናይ ዝክረት በርናምጅ ገለዶም እግል አትመሞት አማነት ሹሀዳ እንደ ሐደሰው፣ እግል ረዘቆ ሰንዱቅ አማነት ሹሀዳ ለልውዕል እብ ዓመት 35,432 ዩሮ ክም በርዐው ወመስኡልየት ራዐዮት 34 ዓይለት ሹሀዳ ክም ረፍዐው ተአመራ። ለማል 12,210 ዩሮ ስካን አምስተርዳም፣ 11,465 ዩሮ ስካን ሮተርዳም፣ 4,257 ዩሮ ስካን አምርስፎርት፣ 3,302 ዩሮ ስካን ኡትረኽት፣ 2,424 ስካን ዘሄግ፣ 1,774 ዩሮ ስካን ዝዎለን ለአትበርዐው ቱ። ወጠን ዲብ ዝክረት ሐበን ቃልየት እባ ትብል ስቅራት ዲብ ዮም 21 ጁን እት ደማም ወድዋረ ስዑድያ ዲባ ገብአ በርናምጅ ፊቃዶ፣ አንፋር ማሕበር ወጠን አዋልድ አንሳት ኤረትርያ ወዲብ ረአስላ እለን ራፍዓት ለአጸንሐ 57 ዓይለት ሹሀዳ ሰለስ ክምሰል ወሰከያ ለበጽሐተን ሐብሬ አመረት። እተ መናሰበት ዐመልየት ኮማንዶ፣ ዐጃይብ 18 ደቂቀት ወዝክረት ጀራይም አባይ ወብዕድ ለከስስ በርናምጅ ፈር ቀደመ። ዚምባብዌ እተ ክምሰልሁመ አቅሊም ክዋዙሉ-ናታል ወብዕድ መዳይን ግብለት አፍሪቅያ ለነብሮ መዋጥኒን ፊቃዶ አብርሆት ሸሜዕ ወከሪ ዕንቦባ ሐቆ ወደው፣ እግል ረዘቆ ሰንዱቅ አማነት ሹሀዳ ወሰዳይት ዓይላት ሹሀዳ ምኖም ለልጠለብ ክምሰል ቀድሞ ሸርሐው። እሊ ክእነ ዲብ እንቱ፣ ዲብ ለትፈናተ መዳይን ግብለት ሱዳን በህለት ጁባ፣ አዊል፣ ባትንዩ፣ ኒሙሌ፣ ያምብዮ ወየይላ ነብሮ አንፋር ጃልየት ማሕበር ወጠን አዋልድ አንሳት ኤርትርያ ወሸባብ ጀብሀት ሸዕብየት እግል ዲሞቅራጥየት ወዐዳለት ዲበ ነዘሞ በርናምጅ አብርሆ ሸሜዕ ሄራር ወወራት ፈን ፊቃዶ ወተበርዓት ወደው። እት ምዴርየት ሰንዓፈ ለህለየ መአሰሳት ዓፍየት ዲብ ወቀሎት ፈዛዐት ሸዐብ ወላ ወድያሃ ትፋዝዖት ዲብ ሰርገል በርናምጃት ፍድኢት ናይ አጀኒት ወከደማት መታብዐት ቀደም ወግረ ወሊድ ዶር ዐቢ ክምሰል ቡ ትሸርሐ። መስኡል ከደማት ዓፍየት ናይለ ምዴርየት አሰይድ አሴር አልአዛር ዲብ ሀበየ ሐብሬ፣ ላምን ወክድ እት ወክድ ልትሀየብ ለሀላ ፍድኢት ዲብ ራቀቦት ሕማማት ወብንየት ጂል ዕውፉይ ለአመመ ክምሰልቱ እንዴ ሐበራ፣ እብ ደረጀት ምዴርየት ፍድኢት 90 ምእታይት ክምሰል በጽሐት አብርሃ። እት ሰማን መአሰሰት ዓፍየት 10 ናይ ዶሉ መራክዝ ወከደማት ፍድኢት ወመታብዐት ለአቀድማ ወቀደም ወግረ ወሊድ ክምሰል ልትሀየብ እንዴ ሐበራ፣ ምን ድዋራት ረዪም ለመጽአ እማት ዲብ ሐምስ መአሰሰት ዐመሲ ለጸንሐ ዲቡ መራክዝ ሰበት ዳለ እግለን ዲበ ሐልፈው ሐምስ ወሬሕ ቅያስ ዲበ መራክዝ እንዴ ጸንሐያ ለልትፈረጃ እብ 15 ምእታይት ክምሰል ዜዳ ተአመራ። ስጅልት ለህሌት ዐቦት ፍገሪት ለገብእ ለሀለ አትፋግዖት ወሰብቅ ለሀለ ፈህም ክምሰልቱ ለሐበራ፣ ዲብ ሐስያት ምፍጋር ጸሓይ ለሀላ መካሪት ምድር ግምጩይ ዲብ ሕሳብ እንዴ አታ፣ እት ዕያደት ገሎ ዐመሲ ለጸንሐ ዲብ መርከዝ ዱሉይ ሰበት ሀላ፣ እብ ዋጅብ እግል ልትነፈዕ እቡ ትላካ። ዲብ እስብዳልየት ሰንዓፌ መስኡል ዓይላት ወመዓያ ነርስ ብርሃኔ ዮሃንስ እብ ጀህቱ፣ ለገብአ አትፋዝዖት ዲብ ሸነኮት ዐዋዲ ዴራይ ወአስበቆት ፈሀም ዕሉም ፍገሪት ትትረከብ ምኑ ክምሰል ህሌት እንዴ አብርሃ፣ እግል ዝያድ ፍገሪት ጅህድ ትሩድ ክምሰል ለሐትሐዜ ወእግል ልተላሌ ክምሰል ቡ አፍሀማ። መትነፈዐት እብ ጀህተን ፈድል ለገብአ እግለን አትፋዝዖት ወመሓደራት ዲብ ከደማት ዓፍየት ለዐለ እግለን ፈሀም ዲብ ለዐቤ መጽእ ክም ሀለ እንዴ ሐበረያ፣ አተላላይ እግል ለህሌ እግሉ ትፋነያ። መአሰሰት ዐንበርበብ ሼር ካምፓኒ ምን 4 ወሬሕ እስክ ሐተ ሰነት አትሳናይ አሳሲ ወከደማት መካይን ለአድረሰቶም 31 አንፋር ናይ ለትፈናተ መአሰሳት ሕኩመት ዲብ ዮም 25 ጁን አድሐረት። እተ በርናምጅ 20 አንፋር እድንያይ መከረይ ጥያራት አስመራ ዲበ ክልኦት ውካን መደት 4 ወሬሕ ፍዕል ወነዘር ለአደርሰው እት ገብኦ፣ 11 አንፋር ቅዋት ጀው፣ ፖሊስ አቅሊም ምግብ ወመአሰሰት ኤሪቴል ህዬ መደት ሰነት ክምሰል ደርሰው መስኡል ጠወሮት መቅደረት አዳም ናይለ መአሰሰት መሀንድስ ናሆም ሚልዮን ሐበራ። ዐንበርበብ ሼር ካምፓኒ ዲብ ብንየት ወጠን ዶር እግል ተቀድም ምነ ትወክሉ ሸሪካት ወኖሰ ለከስበቱ ተጃርብ ምስል ከደማት መዋሰላት እበ ገይስ ለመጽእ ተጠውራት ዲብ ምጅተማዕ እግል ተሓልፍ ክምሰል ከድም ሸርሐ። ወኪል ለደሐረው እብ ጀህቱ እበ ካስባም ለህለው አምር እግል መአሰሳቶም ወወጠን እብ ቀልብ ናስሕ ክምሰል ከድሞ ገለድ ባይአ። መመቅርሓይ ሽቅል ዐንበርበብ ሼር ካምፓኒ አሰይድ ግርማይ አብርሃ ህዬ፣ ዲብ ሰነት 1977 መርከዝ ተእሂል ለአሰሰት ሸሪከቶም፣ መቅደረት አንፋር ምን መአሰሳቶም በረ ለህለያ መአሰሳት ሕኩመት እግል ትወቅል ለጻውሮት ህሌት ቴክኖሎጂ እግል ተሓልፍ ከድም ክምሰል ህሌት ወጸንሐት እንዴ ሐበረ፣ ዲበ መጽእ ወክድ እብ አሳስ ጠለብ መአሰሳት ክእነ ለመስል ተእሂል ክምሰል ትነዝም ወእበ ትወቀለት እግል ትክደም ክምሰልቱ አትአመራ። መድረሰት ፈንየት ደቀምሐሬ መደት ክልኤ ሰነት ሐምስ መጃላት ለአድረሰቶም 48 አዋልድ ለብዲቦም 103 ደረሳይ እብ ሸሃደት አድሐረት። እሎም ዲብ 20 ደውረት ለአድሐረው ደረሳ መካኒክ፣ ብናእ፣ ኤሌክትሮኒክስ፣ ከህረበት ወአሽቃል ጸርብ ዕጨይ ለደርሰው ቶም። እት ዓደትለ መድሐራት ምዲርለ መድረሰት አሰይድ ወሃብ መሐመድ ዐሊ ዲብ አስመዐ ከሊመት፣ ለአድሐረው ካስባም ለህለው አምር እብ ሽቅል እግል ልጠውሩ ወእብ ቴክኖሎጂ እግል ልረሹዱ ትፋና። እት ውዛረት ተዕሊም ሙዲር ዓም ቅስም ተዕሊም ምህናት ወቴክኒክ አሰይድ ተስፋይ ስዩም እብ ጀህቱ፣ ሸባብ ምህናት ወአምር ብቁዕ እግል ልትዐንደቆ ሕኩመት ረአስ ማል ዐቢ ትከስእ ክምሰል ጸንሐት እንዴ ሐበራ፣ ለደርሰው ዲባ ለልትየመሞ ዲበ አካናት እብ ቀልብ ናስሕ እግል ልሽቀው አትፋቀዳ። መመቅርሓይ ሽቅል ምዴርየት ደቀምሐረ አሰይድ ግርማይ ኢሴት ህዬ፣ ለደሐረው እብ ፍዕል ወነዘር ለከስበው አምር ዲብ አርድየት እብ መሰባል እግል ልሽቀው እቡ ክምሰል ልጅሀዶ ዳምን ክምሰልቱ ሸርሐ። እተ አምዕል ለሃ ንቃጥ ወቁል ለሰጀለው ደረሰ ጀዋኢዝ ተሀየበው። እት ሰነት 1989 ለተአሰሰት መድረሰት ፈንየት ደቀምሐሬ ምን ሰነት 2002 እስክ 2023 ምን ለትፈናተ አቃሊም ለመጸው 1328 አንሳት ለብእቶም 3432 ደረሳይ እድሕርት ህሌት። ሓይሳብ ወሓይሳብ መታቅብለትና ኣክባር ቀበት ዓድ ታብዕ ጸንሓኩም። ሓቆለ መትዓደይቲ እብ ኣክባር ካርጅ ግን ንምጸኩም ቱ። ኣክባር ካርጅ። ዓባይ መሳንዕ ጋዝ ጠቢዓት ዓለምና ዲባ መጽአ 10 ሰነት ዲባ መጃል ዝያድ 1 ትሪልዮን ዶላር ክስአት ረአስ ማል እግል ሊዳያ ክምሰል ቃድራ ልትሀደግ ሀላ። እሊ ለተሐበረ ጠለባት ጋዝ ጠቢዓት እብ ደረጀት ዓለም እብ ዓመት እብ ደረጀት ቃረት ኦሮበ ህዬ እብ ፍንቲት ሰበት ዜዳቱ። እብሊ ህዬ ለዐበ ክፋል ፈርያት መሓገዝ ጋዝ ጠቢዓት ሱዱፈን ለሀላ ድወል ኦሮባ ዲበን ለአተጅሃ ክምሰል ገብእመ ምን አዜሁ ሕቡር ሀላ። ቃረት አፍሪቀ ዲብ እለ ሰነት እለ ጠለባት ጋዝ ጠቢዓት እግል ተአትምም ዝያድ 60 ቢልዮን ዶላር እግል ተአፍግር ክምሰል ቀድር ተቃሪር ዲብ ለሐብር፣ ለዕልብ ሐቆ 5 ሰነት እብ ዝያድ 100 ቢልዮን ዶላር እግል ልትወቀል ክምሰል ቀድር ልትሐበር። እሊ ሸሪካት ዐባይ ጋዝ ጠቢዓት ዓለምነ ዲበ መጽአ 10 ሰነት እተይ ሰኒ እግል ልርከባ ክምሰል ቀድረ ወግም ክም ሀለ ድወል ኦሮበ ህዬ ዲብ ሩስያ መነዕ ሐቆ ቀረረያ፣ ሩስያ ዲባ ድወል ወድዩ ለጸንሐት ተስዲር ጋዝ ጠቢዓት ክምሰል አብጠረቱ፣ እብ ሰበቡ ህዬ ዲበ ቃረት መሻክል መሓገዝ ጋዝ ክምሰል ሳደፋ ልትአመር። እብ ሰበብ መትበዳል ሓለት ጀው ዲበ መጽአ ሰኖታት ቅሩብ ዝያድ 1.5 ሚልዮን ጅንስ መክሉቅ እግል ልስረት ክምሰል ቀድር መትጻገት ድዋር ሐዘረው። ክስሐ ድዋር፣ ከራብ ዕጨይ፣ ጀለቦት ወአግደ አስባብ ናይለ ዛሂረት ክምሰልቱ ዲብ ልሸራሕ፣ ኢራትዕ ወራታት ወድ አዳም መሳክብ ሕያያም ዲብ ቅቦት ኩሩይ ክምሰል ሀላ ዲብ ሸርሑ ህዬ፣ ለሰብ ለመቅደረት እብ ሰበቡ እብ ወግም ኦሮት ምን ሐምስ ጅንስ ሕያያም ብቆት ሰሪት ተንጦጥል እቱ ክምሰል ህሌት ለአፍህም። እት ማይ ለነብሮ ሕያያም እብለ ዛሂረት እለ ዝያድ እዴ ጋብአት እቶም ክም ህሌትመ ልትሐበር። እሊ እግል ልትከረዕ ቀደም 40 ሰነት ለአትበጽሐት እድንያይት እትፋቅየት ዲብ ፍዕል ክምሰል ኢወዐለት ልትሀደግ። እግል ጋብሆት መትበዳል ሓለት ጀው ዲብ ሰነት 2015 ዲብ ፈረንሰ ለትበጽሐት እትፋቅየት እስክ እለ ዲብ ፍዕል ክምሰል ኢወዐለትመ ተቃሪር ለሐብር። ስልሓም እበ ወጀው ህጁም ዲበ ሐልፈያ ሰለስ አምዕል እት ቅብለት ምውዳቅ ጸሓይ ናይጄርያ 100 ነፈር ክምሰል ተዐዘገው ተሐበረ። እበ ህጁም ምን ልውሕዶ ስዕ ነፈር ክምሰል ቀተለው ለሰብ ሰልጠት አምን ናይለ ዐድ ዲብ ሸርሖ፣ እስክ እለ ምክራዮም ለኢደሌት ለተዐዘገው አንፋርመ ክምሰል ህለው ተአመረ። ለዐዚግ እግል መባደለት ለገብእ እግል ልግባእ ክምሰል ቀድር ሓለት ምውዳቅ ጸሓይ አፍሪቅያ ምን ቅሩብ ለደሉ ጅሃት ለሐብሮ። እተ ሐልፈ ወርሕ ማርስመ ስልሓም ሐሽምት ዲብ አቅሊም ካዱና ናይ ናይጄርያ ዲበ ህሌት መድረሰት እበ ወደው ህጁም ብዝሓም ደረሰ ክምሰል ተዐዘገው ልትዘከር። ከሓይሳም ወሓይሳት መተንስያትና ወመተቅብላትና ዲብ እላ እግል ነአትምሞቱ ቀደሙ ላኪን ርእስ አክባር እንደ ደገምና ንሳራሕ። ዲብ ኤርትርያ ዝያረት ወዲ ለሀለ ወፍድ ኢጣልያ ዲብ አካናት ዐማር ዝያረት ወዳ። ዲብ ድወል ካርጅ ለነብሮ መዋጥኒን አምዕል ሹሀዳእ ኤርትርያ ዘከረው። ዲብ ምዴርየት ሰንዓፈ ወራታት ዓፍየት ዲብ አፍዝዖት ሙጅተማዕ ዶር ቀድም ክም ሀለ ትሸርሐ። ጋዝ ጠቢዓት ጠለቡ ዲብ ዘይድ መጽእ ክምሰል ሀለ ተሀደገ። እብ ሰበብ ኢመትሳዋይ ሓለት ጀው ዲብ ሕያያም ብቆት ሰሪት እግል ትጅረ ክም ቀድር ወግም ሀላ። ዲብ ናይጄርያ እበ ሀለ መሻክል አምን ብዝሓም አንፋር ክምሰል ተዐዘገው ወትቀተለው ተሐበረ። ከሓይሳም ወሓይሳት መተቅብላትና እግል ዮም ዱሉይ ለዐለ አክባር እትለ ታምም ሀላ። ምስለ ተሌ በራምጃትና ነሐድገኩም።